ନାଇଁ, ନାଇଁ, ପାର୍ଟିରେ ଇହାଦେ ବି ଅଛେଁ। ଇଲେକ୍ସନ୍ ଲଢ଼ବାର୍ ନାଇଁ ଲଢ଼ବାର୍ ଅଲଗା କଥା। ସେଟା ପାର୍ଟି ଡିସାଇଡ୍ କରସି, ଇଲେକ୍ସନ୍ ଆମେ ଲଢ଼ମା, ନାଇଁ ଲଢ଼ମା, କାହାକେ ଦେମା। ଖାଲି ମୋର୍ ଦୁଃଖ ପାର୍ଟି ଟିକଟ୍ କଟବାରେ ନାଇଁନ, ମୋର୍ ଟିକଟ୍ କଟା, ମତେ ଦୁଃଖ ଅଛେ, ଦେଲ କାହାକେ? ଆମେ, ଆପଣମାନେ ସମସ୍ତେ ବଲାଙ୍ଗୀରର ସାମ୍ବାଦିକତା କରୁଛନ୍, ଦୀର୍ଘ ଦିନ ଧରିକରି ସାମ୍ବାଦିକତା କରୁଛନ୍, ମୁଇଁ ଜାଣିଛେଁ ଆପଣ ସବୁ ଖବର ରଖିଛନ୍ ଯେ ଆମେ ଯାହାକେ ବି ପ୍ରାର୍ଥୀ କଲା, ତାଙ୍କର 2004 ମସିହାରୁ ଆଜି ପର୍ଯ୍ୟନ୍ତ ତାଙ୍କର ରାଜନୀତିକ ରେକର୍ଡ ବି ଟିକେ ଆମେ ଦେଖବାର କଥା ନା। 2004ରେ ଲଳିତ ନାୟକ ଆଉ ଯେତେବେଳେ ନରସିଂହ ମିଶ୍ର ଲୁଇସିଙ୍ଗାରେ ଉଠିଥିଲେ, କାର୍ଯ୍ୟକଳାପ କାଣା ଥିଲା? 2009 ମସିହାରେ କାର୍ଯ୍ୟକଳାପ କାଣା ଥିଲା? 2014 ମସିହାରେ ଡକ୍ଟର ବାସୁଦେବ ପତି ଉଠିଥିଲେ, ବାସୁଦେବ ପତିଙ୍କୁ ଆପଣ ପଚାରି ପାରନ୍, କାର୍ଯ୍ୟକଳାପ କାଣା ଥିଲା? 2019ରେ ମୁଇଁ ନିଜେ ଉଠିଥିଲି, ମୋର୍ ମାନେ ବହୁତ ଥର ଅନୁରୋଧ କରବାର ସତ୍ତ୍ୱେ କାର ଆଡ଼ୁ କାମ କରିଥିଲେ, ଆମେ ସମସ୍ତେ ଜାଣିଛୁଁ। ଦୁଃଖ ସେଠାନେ ଅଛେ ଯେ କାମ କଲା ଲୋକକେ ଦିଅ, ଅଲଗା କାହାକେ ବି ଦିଅ, ଯେ ପାର୍ଟିର ଲାଗି ଇମାନଦାରୀରେ କାମ କରୁଛେ, ସେ ଟିକଟ ପାଇବାର କଥା ନା। ଯଦି ଇମାନଦାରୀରେ କାମ ନାଇଁ କରିକରି ଆମେ ପାର୍ଟିଟାକେ ରାସ୍ତା ଉପରେ ବିକିଥିମା, ଫେର୍ ପାର୍ଟିରେ ଆସିକରି ଆଗାଡ଼େ ଆମେ ଭାରତ ମାତା କି ଜୟ କହିଦେମା, ତ ଏନ୍ତା ପାର୍ଟି ୱାର୍କର ଯଦି ରହିବେ, ତ ଫେର୍ ଭାରତୀୟ ଜନତା ପାର୍ଟିର ଯେନ୍ ଆମର ଏତେ କାର୍ଯ୍ୟକର୍ତ୍ତା, ଏତେ ସ୍ୱାଭିମାନୀ କାର୍ଯ୍ୟକର୍ତ୍ତା, ତ ସେମାନଙ୍କର ଫେର୍ ସ୍ୱାଭିମାନ କେନ୍ତା କରି ରହେବା? ହଁ, ଆଜି ଅନ୍ତତଃ ଶକ୍ତି ପ୍ରଦର୍ଶନ କରିଛନ୍। ବିଜେପି ଛାଡ଼ିବେ ନା ଯେମିତି ଦଳ ଦିଆ ହଉଛି ସେମିତି କରିବେ ନା ବିଜେପି ପ୍ରତି ରହିବେ? ନାଇଁ, ନାଇଁ, ମୁଇଁ ଶକ୍ତି ପ୍ରଦର୍ଶନ ବିଲକୁଲ ନି ସେ। ଶକ୍ତି ପ୍ରଦର୍ଶନ କରବାର ଥିଲେ ଇଟାନୁ 10 ଗୁଣ ଲୋକ ଡାକି ପାରିଥିତି। ଇଟା ବିଲକୁଲ ଶକ୍ତି ପ୍ରଦର୍ଶନ ନି ସେ, ଇଟା ଆମର ବୁଥ ସ୍ତରୀୟ କାର୍ଯ୍ୟକର୍ତ୍ତା ଯେନ୍ମାନେ, ଯେନ୍ ବୁଥ ସ୍ତରର କାର୍ଯ୍ୟକର୍ତ୍ତା, ଆମର 266ଟା ବୁଥ ଯେନ୍ ଅଛେ, 266ଟା ବୁଥରୁ 206ଟା ବୁଥରେ ମୁଇଁ ଯେନ୍ ନିଜେ ବୁଥ କମିଟି ବନେଇଛେଁ, ଯେନ୍ମାନଙ୍କୁ ଆମେ ନିଜେ ଖରାରେ ବୁଲିକିରି, ବର୍ଷାରେ ବୁଲିକିରି ବନେଇଛୁଁ, ସେ କାର୍ଯ୍ୟକର୍ତ୍ତାମାନଙ୍କର ମନରେ କଷ୍ଟ ହେଲା, ସେମାନଙ୍କର ମନରେ ଅଲଗା କିଛି ଭାବନା ନାଇଁ ଆସୁ କହିକିରି ଇଟା ଆମେ ଗୁଟେ ବନ୍ଧୁ ମିଳନ କରିଛୁଁ। ବର୍ତ୍ତମାନ ଅନ୍ତୋ ଦାସ କଣ କରିବେ? ବିଜେପିରେ ମୁଇଁ ଅଛେଁ, ବିଜେପିରେ ରହେମି। ମୁଇଁ ରାଜ୍ୟ ଯେକୌଣସି ଜାଗାକୁ ପଠାବା ଭାରତୀୟ ଜନତା ପାର୍ଟି, ମୁଇଁ ସେଇ ଜାଗାକେ ନିର୍ବାଚନ ପ୍ରଚାରରେ ଯିମି। ଏନ୍ତା ବି ଦୁଇ ତିନି ଜଣ ଆମର ଏମପି କ୍ୟାଣ୍ଡିଡେଟ୍ ମତେ କହି ସାରିଲେନ କି ଆମର ଇଆଡ଼କେ ଆସୁନ୍, ଆପଣ ପ୍ରଚାର କରିବେ। ଆମେ ତ ଯେକୌଣସି ଜାଗାକେ ପାର୍ଟି ଡିସାଇଡ୍ କରିଦେବା, ମୁଇଁ ସେନ୍କେ ଯାଇକରି ପ୍ରଚାର ବି କରମି। ବଲାଙ୍ଗୀର ପାଇଁ ଅନ୍ତୋ ଦାସ କଣ କରିବେ ବିଜେପି ପାଇଁ? ବଲାଙ୍ଗୀର ବିଜେପି ଯେନ୍ତା ଆମର ଆଗରୁ ଯେନ୍ତା ମୁଇଁ କାମ କରୁଥିଲି, ସେନ୍ତା କାମ କରମି। ନାଇଁ, ମୁଇଁ ତ ଦେଖୁନ୍, ମୁଇଁ ଆଜି ତକ୍ କହିଦଉଛେଁ ଗୁଟେ ଜିନିଷ, ଏକଦମ କ୍ଲିୟର ଆପଣମାନଙ୍କୁ କହିଦଉଛେଁ, ଦଳ ବିରୁଦ୍ଧରେ କୌଣସି ହାଲରେ ବି ମୁଇଁ ନାଇଁ ଯାଏ। ମୁଇଁ ଅଲଗା ମାନଙ୍କର ଏନ୍ତା ନୁହେଁ, ଫିର୍ ମୁଇଁ ଯେନ୍ କମ୍ପ୍ଲେନ୍ ଇହାଦେ କରୁଛେଁ, ସେନ୍ତା ମୁଇଁ ତ ହେଇଯିମି, ସମାନ ହେଇଯିମି ନା। ଫିର୍ ମୋର୍ ଆର୍ ଅଲଗା ମାନଙ୍କର ଭିତରେ ଯେନ୍ ମତେ ଆଜି ଏତ୍କି କାର୍ଯ୍ୟକର୍ତ୍ତା ଆସବାର, ଏତ୍କି, ଆପଣ ଯେନ୍ ଶକ୍ତି ପ୍ରଦର୍ଶନ କଥା କହୁଛନ୍, ଆସବାର କାରଣ କାଣା? ଆମେ ଇମାନଦାରୀରେ ଦୀର୍ଘ 28-30 ବର୍ଷ ଧରିକିରି କାର୍ଯ୍ୟକର୍ତ୍ତା ଅଛୁ ବୋଲିକିରି ଲୋକ ଆମର ସାଙ୍ଗେ ଅଛନ୍। ତ ମୁଇଁ ବି ଯଦି ଫେର୍ ଅଲଗା ଦଳ ଇଏ ଯିମି, ସେ ଯିମି, ତ ଇଟା ତ ଫେର୍ ଇଟା ନାଇଁ ହୁଏ। କମିଟି ସମସ୍ତେ ବିଜେପିକୁ ସମର୍ଥନ କରିବେ? ହଁ, ନ୍ୟାଚୁରାଲି ସମର୍ଥନ କରିବେ ସମସ୍ତେ। କିନ୍ତୁ ଆପଣ ବିଦ୍ରୋହ କରୁଛନ୍। ମୁଇଁ ବିଦ୍ରୋହ ନାଇଁ କରି, ବିଦ୍ରୋହ କଲେ ତ ପାର୍ଟି ଛାଡ଼ି ଦେଇଥିତି। ଅଶାନ୍ତି। ଅଶାନ୍ତି, ହଁ, ମୋର୍ ପାର୍ଟିକେ କହବାର୍ ହକ୍ ଅଛେ କି ମୁଇଁ ଇଟା ପୁରା ଏକଦମ, ମୁଇଁ ସେନେ ବି ଭୁବନେଶ୍ୱରରେ ବି କହିଥିଲି, ମୋର୍ ଏକଦମ ଅଧିକାର ଅଛେ ପୁରା। ପାର୍ଟିରେ ଦୀର୍ଘ ଦିନ ଧରିକିରି କାମ କଲା ପରେ ଆମର ବି ଅଧିକାର ଅଛେ, ପାର୍ଟିର କୌଣସି ଯଦି ଭୁଲ ଡିସିଜନକେ ତାକେ କହବାର ଅଧିକାର ଆମର ଅଛେ। ବିଜେପି ଅଣଦେଖା କରିଛେ କି ଆପଣଙ୍କୁ? ବିଲକୁଲ କରିଛେ। ଯଦି ଜନସାଧାରଣ ଆପଣ ବିଜେପି ନାଇଁ କରି, କିନ୍ତୁ ଆପଣ ଯେନ୍ କ୍ୱେଶ୍ଚିନ୍ଟା କଲେ ସେଟା ବିଜେପି ନାଇଁ କରି, ବିଜେପିର ଜିଲ୍ଲା ସ୍ତରର କହୁନ୍ କିମ୍ବା ଜିଲ୍ଲା ସ୍ତରର ନେତା ଅଣଦେଖା କରିକିରି ତାର କରିଛନ୍। ବିଜେପି ଯଦି ଆପଣ ସେଣ୍ଟ୍ରାଲ ଲିଡରସିପ୍ କଥା କହିବେ କି ଷ୍ଟେଟ୍ ଲିଡରସିପ୍ କଥା କହିବେ, ସେମାନେ ଅଣଦେଖା ବିଲକୁଲ ନାଇଁ କରି। ନିର୍ଦ୍ଦିଷ୍ଟ ଭାବେ କାହାକେ ଦାୟୀ କରିବେ? ନିର୍ଦ୍ଦିଷ୍ଟ ସମସ୍ତେ ଜାଣିଛନ୍, କେତେଟା କଥା ନାଇଁ କହିଲେ ବି ସମସ୍ତେ ବୁଝିପାରସନ୍। ନିର୍ଦ୍ଦିଷ୍ଟ ସମସ୍ତେ ଜାଣିଛନ୍, ବଲାଙ୍ଗୀରରେ who decides the ticket, everybody knows. ଜିଲ୍ଲା ସ୍ତରୀୟ ବୋଇଲେ ତ ଜିଲ୍ଲା ସଭାପତି ବି ରହୁଛନ୍ ଦାଦା। ନାଇଁ, ଜିଲ୍ଲା ସଭାପତିର ଏଥିରେ କିଛି ଭୂମିକା ନାଇଁ ନ। ଆପଣଙ୍କର ପ୍ରତି ଷଡ଼ଯନ୍ତ୍ର ହେଇଛେ କାଁ ଇଟା? ହଁ, ଅବଭିୟସଲି। ଖାଲି ମୋର୍ ପ୍ରତି ନାଇଁ, ଆହୁରି କେତେ ଜଣ କ୍ୟାଣ୍ଡିଡେଟ୍ ଅଛନ୍, ଯେନ୍ମାନେ ମତେ ନିଜେ କହୁଛନ୍ ବି, ଯେ ଆମର ସୋନପୁରର କ୍ୟାଣ୍ଡିଡେଟ୍ କହୁଛନ୍ ମତେ। ଅନନ୍ତ ଦାସ କଣ କରିବେ? ବିଜେପିରୁ ସମର୍ଥନ କରିବେ ନା ଅଲଗା ଦଳ କରିବେ? ନାଇଁ, ମୁଇଁ କହିଲି, ଯଦି ଯେନ୍ ଦଳରେ ଅଛେ, ମୁଇଁ ସେ ଦଳରେ ରହିକିରି ତ କରମି ନା କାମ। ଫେର୍ ତ ମୁଇଁ ଅଲଗା ମାନଙ୍କର ଏନ୍ତା ହେଇଯିମି କହିଲି ପରେ। ଫେର୍ ସେମାନଙ୍କର ଆର୍ ମୋର୍ ଭିତରେ ଡିଫରେନ୍ସ କାଣା ରହେବା? ଦଳ ଡିଆଁ ହବନି? ନା, ନା। ଦଳ ନା ନାଇଁ? ନା, ଚାନ୍ସ ନାଇଁ, ଚାନ୍ସ ନାଇଁ। ତ ବଲାଙ୍ଗୀରରେ ଯେନ୍ ଦଳ ଦେଇଛନ୍, ବିଧାୟକ ପ୍ରାର୍ଥୀ କୁହନ୍ତୁ କି ସାଂସଦ ପ୍ରାର୍ଥୀ କୁହନ୍ତୁ।